ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນຜືນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍໂອກາດຄະນະສົງກ່າວສິ່ງລະອັນພັນລະໜ້ອຍ. ມຸນິນທະວັດທະນຳໂພຊາ ຄັບພະສຳພະວະສຸນທະລີ ສະລະນັງປານິນັງວານີ ໄມຫັງປີນະຍະຕັງມະນັງ. ຂໍພະສັດທຳອັນອຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອິບອີ່ມ. ມື້ນີ້ກະພວກເຮົາເດີນທາງມາເຖິງເຂດເມືອງໄວສາລີເນາະ ແຄວ້ນວັດຊີ. ເມືອງໄວສາລີນີ້ມີຊື່ສຽງໂດ່ງດັງ ຍາດໂຍມ ມີຊື່ສຽງໂດ່ງດັງ ໂດຍສະເພາະແລ້ວກະກູຕາຄານສາລາປ່າມະຫາວັນ ອັນເປັນສະຖານທີ່ທີ່ພະອົງຊົງປະທັບຢູ່ ແລ້ວກະໄດ້ເທດສະແດງທຳໄວ້ຫຼາຍ. ກະນຶກເຖິງພະສູດສູດໜຶ່ງທີ່ພະສຳມາສຳພຸດທະເຈົ້າຕັດໄວ້ ໃນສະໄໝທີ່ພະສຳມາສຳພຸດທະເຈົ້າເຂົ້າໄປປະທັບຢູ່ທີ່ກູຕາຄານສາລາປ່າມະຫາວັນນັ້ນ ມີເຈົ້າຜູ້ໜຶ່ງຊື່ວ່າມະຫານາມະ ໄດ້ເຂົ້າໄປເຝົ້າພະສຳມາສຳພຸດທະເຈົ້າ ແລ້ວກໍມີເຫດໃຫ້ໄດ້ກ່າວທຳມະ. ພະສຳມາສຳພຸດທະເຈົ້າອາໄສຢູ່ກູຕາຄານສາລາປ່າມະຫາວັນ ເມືອງເວສາລີນັ້ນ ຕອນເຊົ້າກໍນຸ່ງສະບົງຊົງຈີວອນ ເຂົ້າໄປບິນທະບາດເນາະ ໄປບິນທະບາດຮຽບຮ້ອຍ ສັນພັດຕາຫານ ແລ້ວກໍກັບມາ ກັບມາເຂົ້າໄປນັ່ງຢູ່ໃຕ້ຮົ່ມໄມ້ໃຫຍ່ຕົ້ນໜຶ່ງໃນປ່າມະຫາວັນ. ສະໄໝນັ້ນກໍມີເຈົ້າລິດສະວີຜູ້ໜຸ່ມນ້ອຍຈຳນວນໜຶ່ງໄດ້ຕຽມຈະໄປລ່າສັດເພື່ອຄວາມສະໜຸກສະໜານ ກໍພາກັນເອົາທະນູເອົາໜ້າໄມ້ໄປ. ໄປຮອດສະຖານທີ່ທີ່ພະສຳມາສຳພຸດທະເຈົ້ານັ່ງປະທັບຢູ່ ກະເລີຍໄດ້ເຫັນພະສຳມາສຳພຸດທະເຈົ້າ. ພໍເຫັນພະສຳມາສຳພຸດທະເຈົ້ານັ່ງດ້ວຍອາການສະຫງົບ ຄືພວກເຮົານີ້ແຫຼະເນາະ ນັ່ງດ້ວຍອາການສະຫງົບ ຄວາມເຫຼື້ອມໃສແຫ່ງໃຈກໍເກີດຂຶ້ນ ຍາດໂຍມ. ເມື່ອຄວາມເຫຼື້ອມໃສແຫ່ງໃຈເກີດຂຶ້ນແລ້ວກະວາງທະນູ ທັງໆທີ່ຈະໄປຂ້າສັດຢູ່ນີ້ນະ ວາງທະນູແລ້ວເຂົ້າໄປໃກ້ໆພະພຸດທະເຈົ້າ ກາບຖວາຍບັງຄົມ ແລ້ວກໍນັ່ງມິດງຽບຢູ່. ຄົນຈະໄປລ່າສັດ ແຕ່ເຫັນສະມະນະຜູ້ສະຫງົບ ເກີດຄວາມເຫຼື້ອມໃສ ເຂົ້າໄປໃກ້. ເມື່ອເຂົ້າໄປໃກ້ແລ້ວ ເຫັນອາການສະຫງົບຂອງເພິ່ນ ແລ້ວກະນັ່ງນິ່ງຢູ່. ໃນສະໄໝດຽວກັນນັ້ນ ເຈົ້າມະຫານາມະກໍເຂົ້າໄປຄືກັນ. ເຈົ້າມະຫານາມະກໍຍ່າງໄປ ກໍໄປເຫັນພະສຳມາສຳພຸດທະເຈົ້າ ພ້ອມດ້ວຍເຈົ້າວັດຊີໜຸ່ມໆທັງຫຼາຍ ນັ່ງນິ່ງດ້ວຍອາການສະຫງົບ. ຍ່າງເຂົ້າໄປໃກ້ຄືກັນ ເຈົ້າມະຫານາມະນີ້ກໍໄດ້. ເມື່ອຍ່າງເຂົ້າໄປໃກ້ແລ້ວກໍກາບຖວາຍບັງຄົມ ເປັ່ງວາຈາອອກມາວ່າ ເຈົ້າວັດຊີຈະຈະເລີນ ເຈົ້າວັດຊີຈະຈະເລີນ ວ່າຊັ້ນ. ພະສຳມາສຳພຸດທະເຈົ້າໄດ້ຍິນສຽງຂອງເຈົ້າມະຫານາມະ ກໍເລີຍກ່າວກັບເຈົ້າມະຫານາມະວ່າ ມະຫານາມະ ເຈົ້າອາໄສເຫດອີ່ຫຍັງ ຈຶ່ງໄດ້ເປັ່ງວາຈາວ່າ ເຈົ້າວັດຊີຈະຈະເລີນ ເຈົ້າວັດຊີຈະຈະເລີນ ເພິ່ນວ່າ. ເປັນຫຍັງຈຶ່ງເວົ້າແບບນັ້ນ? ເພາະວ່າຄົນເຮົານີ້ນະ ຄັນບໍ່ມີເລື່ອງລາວບາງອັນບາງຢ່າງ ມັນບໍ່ເປັ່ງອຸທານອອກມາ. ແມ່ໝອນເຄີຍເປັ່ງອຸທານບໍ່? ໂອ້ຍ ເມື່ອຍເດ້ ເຄີຍມີແບບນີ້ບໍ່? ເຮົາກໍມີອຸທານຄືກັນເນາະ ອຸທານວ່າເມື່ອຍເດ້ ກໍເປັນຄຳອຸທານຂອງພວກເຮົາ. ແຕ່ເຈົ້າມະຫານາມະເປັ່ງຄຳວ່າ ເຈົ້າວັດຊີຈະຈະເລີນ ເຈົ້າວັດຊີຈະຈະເລີນ. ພະສຳມາສຳພຸດທະເຈົ້າຖາມ ແລ້ວກໍຕອບວ່າ ຂ້າແຕ່ພະອົງຜູ້ຈະເລີນ ເຈົ້າວັດຊີໜຸ່ມໆເຫຼົ່ານີ້ ເປັນຄົນໂຫດຮ້າຍປ່າເຖື່ອນທາລຸນ ວ່າຊັ້ນ. ມັກຂົ່ມເຫງເຕັງເອິກ ກຸນລະສະຕີກຸນລະທິດາທັງຫຼາຍ ມັກຂົ່ມເຫງຜູ້ຍິງເພິ່ນນີ້ນະ ເຂົ້າຂອງ ຂອງຕ້ອນ ຂອງຝາກທີ່ເຂົາຝາກມາຈາກເມືອງອື່ນໆ ກໍໄປຍາດໄປແຍ່ງເອົາກິນໝົດ. ແຕ່ມື້ນີ້ຂ້ານ້ອຍໄດ້ເຫັນເຈົ້າວັດຊີໜຸ່ມໆເຫຼົ່ານີ້ນັ່ງດ້ວຍອາການສະຫງົບ ຂ້ານ້ອຍກໍເລີຍເປັ່ງວາຈາວ່າ ເຈົ້າວັດຊີຈະຈະເລີນ. ສົມມຸດເນາະ ແມ່ກຳນີ້ນະ ເຄີຍເຫັນແມ່ອອກຈັນດີນີ້ ໂອ້ຍ ກະໂດດໂລດເຕັ້ນ. ຈຸມາມື້ໜຶ່ງເຫັນແມ່ອອກຈັນດີນັ່ງດ້ວຍອາການສະຫງົບສະຫງ່ຽມ ແປກໃຈບໍ່? ແປກເນາະ ແປກຢູ່ໃດ໋. ເວລາເຮົາເຫັນເດັກນ້ອຍມັນຂີ້ດື້ ຂີ້ດື້ ແຕ່ວ່າມື້ນີ້ເດັກນ້ອຍນີ້ຄືວ່ານັ່ງດ້ວຍອາການສະຫງົບແທ້ ມັນກໍເກີດຄວາມແປກໃຈ. ພະສຳມາສຳພຸດທະເຈົ້າກໍເລີຍຕັດວ່າ ມະຫານາມະ ມີທຳຢູ່ຫ້າຂໍ້ເດີ ບໍ່ວ່າໃຜກໍຕາມ ຫາກມີທຳຫ້າຂໍ້ນີ້ ວ່າຊັ້ນ ເຂົາຈະເປັນບຸກຄົນໃດໆກໍຕາມ ບໍ່ວ່າຈະເປັນທ້າວພະຍາມະຫາກະສັດ ຜູ້ໄດ້ແຕ່ງຕັ້ງຮັບອະພິເສກໃຫ້ເປັນກະສັດແລ້ວ ໃຫ້ເປັນພະລາຊາແລ້ວກໍຕາມ ເປັນເສນາອາມາດໃຫຍ່ກໍຕາມ ເປັນເຈົ້າຜູ້ຄອບຄອງແວ່ນແຄວ້ນທີ່ໄດ້ຮັບມໍລະດົກຕົກທອດມາຈາກພໍ່ແມ່ກໍຕາມ ເປັນນາຍບ້ານກໍຕາມ ເປັນຫົວໜ້າໝູ່ຫົວໜ້າຄະນະກໍຕາມ ເປັນໃຫຍ່ໃນເຮືອນໃນຕະກຸນກໍຕາມ ເຂົາຈະມີແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍ. ພະພຸດທະເຈົ້າບອກແບບນີ້ ບໍ່ວ່າຜູ້ໃດຜູ້ໜຶ່ງກໍຕາມໃນໂລກນີ້ ຫາກມີທຳຫ້າຂໍ້ນີ້ຈະເລີນແນ່ນອນ. ແມ່ໝອນຈື່ເດີ ແມ່ຈັນດີຫຼັບໄປກໍໄດ້ ບໍ່ເປັນຫຍັງ ໃຫ້ແມ່ໝອນຈື່ເນາະ. ຫ້າປະການມີຫຍັງແດ່ ມະຫານາມະ? ກຸນລະບຸດບາງຄົນໃນໂລກນີ້ ສັກກາລະເຄົາລົບນັບຖືບູຊາມານດາບິດາ ດ້ວຍຊັບສົມບັດທີ່ຕົວເອງສັ່ງສົມຂຶ້ນມາດ້ວຍຢາດເຫື່ອແຮງກາຍ ອາບເຫື່ອຕ່າງນ້ຳ ໄດ້ມາໂດຍທຳ ໂດຍຊອບທຳ. ມານດາບິດາຜູ້ອັນກຸນລະບຸດນັ້ນສັກກາລະເຄົາລົບນັບຖືບູຊາແລ້ວ ຍ່ອມປະພຶດຕອບເຂົາດ້ວຍໃຈອັນງາມວ່າ ຂໍກຸນລະບຸດນີ້ຈົ່ງມີຊີວິດຢູ່ຍືນນານ ຮັກສາຊີວິດຢູ່ດົນໆເດີ. ມະຫານາມະ ເຂົາຈະປະສົບແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍຕະຫຼອດການພຽງນັ້ນ. ພະພຸດທະເຈົ້າບອກຈັ່ງຊີ້ເດ້. ຂໍ້ທີໜຶ່ງເລີຍເພິ່ນວ່າ ໜຶ່ງຄືຫຍັງ? ຫາກວ່າກຸນລະບຸດນັ້ນສັກກາລະເຄົາລົບນັບຖືບູຊາມານດາບິດາຂອງຕົນ ດ້ວຍຊັບສົມບັດທີ່ຕົວເອງສັ່ງສົມຂຶ້ນມາດ້ວຍຢາດເຫື່ອແຮງກາຍ ອາບເຫື່ອຕ່າງນ້ຳ ໄດ້ມາໂດຍທຳໂດຍຊອບທຳນັ້ນ ມານດາບິດາຂອງເຂົາເຫັນເຂົາເຮັດແບບນັ້ນ ກໍຕ້ອງອະນຸເຄາະຕອບເຂົາດ້ວຍໃຈອັນງາມ ຮັກແພງເຂົາ ມີແຕ່ຄວາມປາດຖະໜາດີຕໍ່ເຂົາ ຫວັງແຕ່ຄວາມຈະເລີນ ຫວັງແຕ່ຄວາມມີອາຍຸຍືນແກ່ເຂົາ ເຂົາຈະມີແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍ. ຄັນພໍ່ແມ່ຮັກແລ້ວດີບໍ່? ພໍ່ແມ່ອອກວ່າ ດີບໍ່? ລູກສາວຫຼ້າມົນໂປະ ເຄີຍໄດ້ຍິນເຂົາເວົ້າບໍ່? ມົນໂປະ. ລູກສາວກົກກະຢ່າເດ້ ຄັນດີກັບພໍ່ກັບແມ່ເນາະ. ຊາວບ້ານຊາວເມືອງສັນລະເສີນບໍ່? ສັນລະເສີນ. ເປັນບຸນເປັນກຸສົນບໍ່? ເປັນ. ເກື້ອກູນຕໍ່ຫຍັງ? ເກື້ອກູນຕໍ່ສະຫວັນ. ເກີດມາໃນຊາດໃດກໍເກີດໃນຕະກຸນສູງ ບຸກຄົນແບບນີ້. ອັນນີ້ຂໍ້ທີໜຶ່ງເລີຍ. ມະຫານາມະ ກຸນລະບຸດບາງຄົນໃນໂລກນີ້ ສັກກາລະເຄົາລົບນັບຖືບູຊາ ບຸດພັນລະຍາທາດກຳມະກອນຄົນຮັບໃຊ້ ດ້ວຍຊັບສົມບັດທີ່ຕົນເອງສັ່ງສົມຂຶ້ນມາດ້ວຍຢາດເຫື່ອແຮງກາຍ ອາບເຫື່ອຕ່າງນ້ຳ ໄດ້ມາໂດຍທຳໂດຍຊອບທຳ. ບຸດພັນລະຍາທາດກຳມະກອນຄົນຮັບໃຊ້ ຜູ້ອັນກຸນລະບຸດນັ້ນສັກກາລະເຄົາລົບນັບຖືບູຊາແລ້ວ ຍ່ອມປະພຶດຕອບເຂົາດ້ວຍໃຈອັນງາມເຊັ່ນກັນ ວ່າ ຂໍກຸນລະບຸດນີ້ຈົ່ງມີຊີວິດຢູ່ຍືນນານ ຮັກສາຊີວິດຢູ່ດົນໆເຖີດ. ເຂົາຈະປະສົບແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍຕະຫຼອດການພຽງນັ້ນ. ຂໍ້ທີສອງນີ້ນະ ສັກກາລະເຄົາລົບນັບຖືລູກເມຍທາດກຳມະກອນຄົນຮັບໃຊ້ ເພິ່ນວ່າ. ສັກກາລະເຄົາລົບນັບຖືເຂົາແບບໃດລະ? ເຮັດສິ່ງທີ່ສົມຄວນເຮັດຕໍ່ເຂົາ ເອີ້ນວ່າສັກກາລະເຄົາລົບນັບຖືບູຊາເຂົາ. ເຮັດສິ່ງທີ່ສົມຄວນເຮັດນັ້ນແຫຼະເນາະ. ເຮັດຈັ່ງໃດ? ເຮັດຕໍ່ລູກຕໍ່ເມຍ ກະເຮັດແຕ່ສິ່ງທີ່ດີໆເນາະ. ບໍ່ນອກໃຈເຂົາ ສຳລັບເມຍກໍໄດ້ແມ່ນບໍ່? ຍົກຍ້ອງເຂົາວ່າເປັນພັນລະຍາເດ້, ມອບຊັບສົມບັດໃຫ້ເຂົາ, ມອບຄວາມເປັນໃຫຍ່ໃຫ້ເຂົາ, ຫາເຄື່ອງປະດັບໃຫ້ເຂົາ. ຄັນລູກເຕົ້າກໍໃຫ້ການສຶກສາທີ່ດີ, ຫ້າມປາມຈາກສິ່ງທີ່ບໍ່ດີເນາະ, ຈັດການແຕ່ງການແຕ່ງງານ, ຫາຄູ່ຄອງທີ່ເໝາະສົມໃຫ້, ມອບມໍລະດົກໃຫ້ເຂົາຕາມເວລາອັນສົມຄວນ. ທາດກຳມະກອນຄົນຮັບໃຊ້ກໍເຮັດຄືກັນ, ຈັດວຽກໃຫ້ເໝາະສົມກັບເຂົາເນາະ, ໃຫ້ຄ່າຈ້າງລາງວັນທີ່ເໝາະສົມ. ເວລາເຂົາປ່ວຍໄຂ້ກໍດູແລເຂົາ, ໄດ້ອາຫານຫວານຄາວ ໄດ້ຂອງດີໆມາກໍແບ່ງປັນ, ມອບໂບນົງໂບນັດໃຫ້ເຂົາ. ເຂົາກໍຮັກກໍແພງ. ຄັນເມຍກໍຮັກ ລູກກໍຮັກ ຄົນອື່ນໆກໍຮັກ ດີບໍ່? ຈະເລີນບໍ່ແບບນີ້? ຈະເລີນ ບໍ່ຕ້ອງຢ້ານເຂົາທຳຮ້າຍ ຄັນເຂົາຮັກເຂົາແພງແມ່ນບໍ່? ເມຍບາງຄົນບໍ່ແມ່ນເດ້ ຈອບແຕ່ໃສ່ຢາພິດຜົວເດ້. ເຄີຍໄດ້ຍິນບໍ່ແມ່ກຳ? ແມ່ກຳເຄີຍໄດ້ຍິນ ແຕ່ບໍ່ແມ່ນພວກເຮົາດອກຕິ? ບໍ່ມີດອກເນາະ. ບໍ່ມີ. ອັນນີ້ຂໍ້ທີສອງເລີຍ. ຂໍ້ທີສາມ ພະພຸດທະເຈົ້າບອກວ່າ ກຸນລະບຸດບາງຄົນໃນໂລກນີ້ ສັກກາລະເຄົາລົບນັບຖືບູຊາເພື່ອນຊາວນາ ແລະ ຄົນຂ້າງຄຽງ ດ້ວຍຊັບສົມບັດທີ່ຕົວເອງສັ່ງສົມຂຶ້ນດ້ວຍຢາດເຫື່ອແຮງກາຍ ອາບເຫື່ອຕ່າງນ້ຳ ໄດ້ມາໂດຍທຳໂດຍຊອບທຳ. ເພື່ອນຊາວນາ ແລະ ຄົນຂ້າງຄຽງຂອງເຂົານັ້ນ ຍ່ອມປະພຶດຕອບເຂົາດ້ວຍໃຈອັນງາມວ່າ ຂໍກຸນລະບຸດນີ້ຈົ່ງມີຊີວິດຢູ່ຍືນນານ ຮັກສາຊີວິດຢູ່ດົນໆເຖີດ. ເຂົາຈະປະສົບແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍ ຕະຫຼອດການພຽງນັ້ນ ເພິ່ນວ່າ. ໃນຂໍ້ທີສາມນີ້ຄືມິດສະຫາຍ ເພື່ອນມິດສະຫາຍຄົນຂ້າງຄຽງສົງເຄາະເຂົາ. ສົງເຄາະແບບໃດລະ? ບູຊາເຂົາແບບໃດ ເພື່ອນມິດສະຫາຍເນ່ຍ? ກໍປະພຶດໃນສິ່ງທີ່ເປັນປະໂຫຍດເນາະ, ແນະນຳໃນສິ່ງທີ່ມີໂທດ, ປ້ອງກັນອັນຕະລາຍ, ບໍ່ຖິ້ມໃນຄາວວິບັດ ເປັນຕົ້ນ ແມ່ນບໍ່? ນີ້ແຫຼະເປັນສິ່ງທີ່ຄວນເຮັດ. ເອີ້ນວ່າສັກກາລະເຄົາລົບນັບຖືບູຊາເຂົາ, ເຂົາກໍຮັກກໍແພງ. ຄັນໝູ່ຮັກໝູ່ແພງໄດ້ດີບໍ່? ເຄີຍໄດ້ຍິນເຂົາວ່າຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ເນາະ. ໄປບ້ານໃດເມືອງໃດກະ ໝູ່ພວກກະຮັກກະແພງ. ເຫັນບໍ່ ພະພຸດທະເຈົ້າໜີອອກບວດເລີຍ ມາຮອດເມືອງລາຊະຄຶ ໄປເຈີສະຫາຍທີ່ບໍ່ເຄີຍເຫັນໜ້າກັນ. ພະເຈົ້າພິມພິສານບອກ ຊິກອອກມາຊະ ຊິແບ່ງລາຊະສົມບັດໃຫ້ເຄິ່ງໜຶ່ງ. ເບິ່ງດູຫັ້ນນະ ໃຫ້ເຂົາຮັກແລ້ວເນາະ. ເຂົາຮັກແລ້ວກໍດີແບບນີ້ແຫຼະ ມີແຕ່ຄວາມຈະເລີນ. ພະພຸດທະເຈົ້າບອກອີກວ່າ ກຸນລະບຸດບາງຄົນໃນໂລກນີ້ຍ່ອມສັກກາລະເຄົາລົບນັບຖືບູຊາເທວະດາຜູ້ຮັບຜະລີກຳ ຢູ່ຕະຫຼອດການພຽງໃດ. ເທວະດາຜູ້ຮັບຜະລີກຳນັ້ນ ຍ່ອມປະພຶດຕອບເຂົາດ້ວຍໃຈອັນງາມວ່າ ຂໍກຸນລະບຸດນີ້ຈົ່ງມີຊີວິດຢູ່ຍືນນານ ຮັກສາຊີວິດຢູ່ດົນໆເຖີດ. ເຂົາຈະມີແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍ. ອັນນີ້ບູຊາເທວະດາ. ເຮັດແນວໃດລະແມ່ໝອນບູຊາເທວະດາ? ຈະເປັນເຂົ້າຕອກດອກໄມ້ບູຊາກໍຕາມເນາະ, ວັດຖຸເຂົ້າຂອງບູຊາກໍຕາມ, ເຮັດຮູບປັ້ນເຂົາຂຶ້ນມາເພື່ອບູຊາເຂົາກໍຕາມ ຫຼື ເຮັດບຸນແລ້ວອຸທິດເຈາະຈົງເຂົາກໍຕາມ, ນີ້ເອີ້ນວ່າບູຊາສັກກາລະເທວະດາ. ພະພຸດທະເຈົ້າບອກວ່າ ຄັນເທວະດາຮັກແລ້ວນີ້ນະ ມີແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍ. ອັນໃດດີໆ ເຂົາກໍດຶງເຂົ້າມາຫາເຈົ້າ ແມ່ນບໍ່? ອັນໃດຂີ້ຮ້າຍ ຂີ້ຮ້າຍ ເຂົາກໍປັດເປົ່າອອກຈາກເຈົ້າ. ເຈົ້າບໍ່ຕ້ອງໄປຂໍເຂົາດອກ, ບໍ່ຕ້ອງໄປຈຸດທູບຫາເຂົາອີກ. ຄັນເຂົາຮັກເຂົາແພງແລ້ວຫັ້ນນະ ມີແຕ່ຄວາມຈະເລີນ ເພິ່ນວ່າ. ບາງຄົນເນຍ ເທວະດາຊ່ອຍ, ເຮືອນຄວນຊິໄໝ້ ບາງຫຼັງອະບໍ່ໄໝ້. ແບບນີ້ກໍມີ ແມ່ນບໍ່? ບາງຄົນ ໂອ້ຍ ເຮັດເຮືອນບັກດີໆ ໄຟໄໝ້ເຮືອນຕາຍຊ້ຳກໍມີບາງຄົນ. ຄືວ່າເປັນຈັ່ງຊັ້ນ. ເທວະດາຊັງເນາະ. ພວກເຮົາກໍຄືກັນໄດ໋ນີ້ໄດ໋. ຂໍ້ສຸດທ້າຍນີ້ລະ ມະຫານາມະກຸນລະບຸດບາງຄົນໃນໂລກນີ້ຍ່ອມສັກກາລະເຄົາລົບນັບຖືບູຊາສະມະນະພາມ ຜູ້ປະພຶດພົມມະຈັນ ຜູ້ສະຫງົບ ຜູ້ສຳລວມ ຝຶກຕົນແຕ່ຜູ້ດຽວນະ ສັກກາລະເຄົາລົບນັບຖືບູຊາສະມະນະພາມເຫຼົ່ານັ້ນ ດ້ວຍຊັບສົມບັດທີ່ຕົວເອງສັ່ງສົມຂຶ້ນມາດ້ວຍຢາດເຫື່ອແຮງກາຍ ອາບເຫື່ອຕ່າງນ້ຳ ໄດ້ມາໂດຍທຳໂດຍຊອບທຳນັ້ນ ສະມະນະພາມເຫຼົ່ານັ້ນກໍຍ່ອມປະພຶດຕອບເຂົາດ້ວຍໃຈອັນງາມວ່າ ຂໍກຸນລະບຸດນີ້ຈົ່ງມີຊີວິດຢູ່ຍືນນານ ຮັກສາຊີວິດຢູ່ດົນໆເຖີດ. ເຂົາຈະມີຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍຕະຫຼອດການພຽງນັ້ນ. ອັນນີ້ໄປສັກກາລະເຄົາລົບນັບຖືບູຊາສະມະນະພາມ ບາດນີ້ ສະມະນະພາມເຮັດແນວໃດລະ? ສັກກາລະເຄົາລົບນັບຖືບູຊາສະມະນະພາມ ບໍ່ປິດປະຕູເຮືອນໃສ່ເນາະ, ໃຫ້ຂອງຕາມເວລາອັນສົມຄວນ, ມີໃຈປະກອບດ້ວຍເມດຕາ, ມີກາຍະກຳ ວະຈີກຳ ມະໂນກຳ ປະກອບດ້ວຍເມດຕາຕໍ່ເພິ່ນ ແມ່ນບໍ່? ເພິ່ນໄດ້ຮັບອາການອະນຸເຄາະ ການສັກກາລະບູຊາຈາກຍາດໂຍມ, ເພິ່ນກໍສະແດງສິ່ງທີ່ບໍ່ເຄີຍໄດ້ຟັງໃຫ້ເຮົາໄດ້ຟັງ, ສິ່ງໃດໄດ້ຟັງແລ້ວກໍແຈ່ມແຈ້ງຂຶ້ນ, ກຳຈັດຄວາມສົງໄສໃຫ້ເຮົາ, ຊີ້ທາງສະຫວັນໃຫ້ເຮົາ ເປັນຕົ້ນ. ເຮົາກໍມີແຕ່ຄວາມຈະເລີນ ແມ່ນບໍ່? ມີແຕ່ຄວາມຈະເລີນໂດຍສ່ວນດຽວ. ພະຜູ້ມີພະພາກເຈົ້າກໍເລີຍຕັດວ່າ ມະຫານາມະ ນີ້ແຫຼະ ທຳຫ້າປະການນີ້ມີຢູ່ໃນບຸກຄົນໃດ, ບຸກຄົນນັ້ນຈະເປັນ ກະສັດຜູ້ໄດ້ຮັບອະພິເສກແຕ່ງຕັ້ງໃຫ້ເປັນພະລາຊາແລ້ວກໍຕາມ, ເຂົາຈະເປັນເສນາອາມາດ ອັກຄະເສນາບໍດີຜູ້ໃຫຍ່ກໍຕາມ, ຈະເປັນເຈົ້າຜູ້ຄອບຄອງແວ່ນແຄວ້ນຕາມທີ່ໄດ້ຮັບມໍລະດົກຈາກມານດາບິດາກໍຕາມ, ຈະເປັນຜູ້ໃຫຍ່ໃນບ້ານກໍຕາມ, ຈະເປັນຜູ້ໃຫຍ່ໃນໝູ່ຄະນະ, ເປັນຜູ້ນຳໝູ່ຄະນະກໍຕາມ ຫຼື ເປັນໃຫຍ່ໃນເຮືອນໃນຕະກຸນກໍຕາມ, ຈະມີແຕ່ຄວາມຈະເລີນໂດຍສ່ວນດຽວ, ບໍ່ມີຄວາມເສື່ອມເລີຍ. ຈື່ໄດ້ບໍ່ແມ່ກຳ? ເຈົ້າຈະເປັນໃຜກໍຕາມໃນໂລກອັນນີ້, ຄັນເຈົ້າມີທຳຫ້າປະການ ຈະເລີນໂດຍສ່ວນດຽວ, ບໍ່ມີຄວາມເສື່ອມເລີຍ. ໜຶ່ງ ແມ່ນຫຍັງ? ບູຊາພໍ່ແມ່. ສອງ ບູຊາບຸດພັນລະຍາ ທາດກຳມະກອນ ຄົນຮັບໃຊ້. ສາມ ບູຊາມິດສະຫາຍ ເພື່ອນຊາວນາ ຄົນຂ້າງຄຽງທັງຫຼາຍ. ສີ່ ບູຊາເທວະດາຜູ້ຮັບພະລີກຳ ຜູ້ຮັບເຄື່ອງບູຊານັ້ນແຫຼະ. ຫ້າ ບູຊາສະມະນະພາມ ຈະມີແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມເລີຍ. ແລ້ວພະອົງກໍເລີຍສະຫຼຸບເປັນຄາຖາວ່າ ມາຕາປິຕຸກິດຈະກາໂຣ ປຸດຕະທາລະຫິໂຕ ສະທາ ອັນໂຕ ຊະນັດສະ ອັດຖາຍະ ເຢ ຈັດສະ ອະນຸຊີວິໂນ ອຸພິນນັນເຍວະ ອັດຖາຍະ ວະທັນຍູ ໂຫຕິ ສີລະວາ ຍາຕິນັງ ປຸບພະເປຕານັງ ທິດເຖ ທຳເມ ຈະ ຊີວິຕັງ ສະມະນານັງ ພຣາມະນານັງ ເທວະຕານັນຈະ ປັນດິໂຕ ວິດຕິສັນຊະນະໂນ ໂຫຕິ ທຳເມນະ ຄະລະມາວະສັງ ໂສ ກະລິດຕະວານະ ກັນລະຍານັງ ປຸດໂຊ ໂຫຕິ ປະສັງສິໂຍ ອິເທວະນັງ ປະສັງສັນຕິ ເປຈະ ສັກເຂ ປະໂມທະຕິ. ແປວ່າ ກຸນລະບຸດບາງຄົນໃນໂລກນີ້ ຍ່ອມເຮັດກິດຕອບແທນມານດາບິດາ ມາຕາປິຕຸກິດຈະກາໂຣ ຍ່ອມອະນຸເຄາະເກື້ອກູນຕໍ່ບຸດພັນລະຍາ ປຸດຕະທາລະຫິໂຕ ສະທາ ຕະຫຼອດການທັງປວງ. ອັນໂຕ ຊະນັດສະ ອັດຖາຍະ ເຢ ຈັດສະ ອະນຸຊີວິໂນ ຍ່ອມປະພຶດສິ່ງທີ່ເປັນປະໂຫຍດເກື້ອກູນຕໍ່ຄົນໃນພາຍໃນເຮືອນ. ແມ່ນໃດ? ຜູ້ໃດໃນພາຍໃນເຮືອນ? ພໍ່ແມ່ ລູກເຕົ້າ ແມ່ນບໍ່? ຜູ້ທີ່ອາໄສຕົວເອງລ້ຽງຊີບກໍຕາມ. ອຸພິນນັນເຍວະ ອັດຖາຍະ ປະພຶດປະໂຫຍດຕໍ່ຄົນທັງສອງຈຳພວກ ຄືຄົນພາຍໃນຄອບຄົວ ແລະ ພາຍນອກຄອບຄົວ. ແມ່ນໃຜພາຍໃນຄອບຄົວ? ພໍ່ແມ່ ບຸດພັນລະຍາ ທາດກຳມະກອນ ຄົນຮັບໃຊ້ ແມ່ນບໍ່? ພາຍນອກເດ? ພາຍນອກ ເພື່ອນມິດສະຫາຍ ເທວະດາ ແລະ ສະມະນະພາມນັ້ນແມ່ນບໍ່? ວະທັນຍູ ໂຫຕິ ສີລະວາ ເຂົາເປັນຜູ້ມີຈິດໃຈໂອບເອື້ອອາລີ ເປັນຜູ້ຮູ້ຄວາມ ເປັນຜູ້ມີສິນ ປະພຶດປະໂຫຍດຕໍ່ຄົນພາຍໃນ ແລະ ພາຍນອກທັງສອງຝ່າຍນີ້. ຍາຕີນັງ ປຸບພະເປຕານັງ ທິດເຖ ທຳເມ ຈະ ຊີວິຕັງ ແລະ ເຮັດສິ່ງທີ່ເປັນປະໂຫຍດເກື້ອກູນ ເຮັດຄວາມປຶ້ມປີຕິໃຈໃຫ້ເກີດຂຶ້ນແກ່ຍາດທັງຫຼາຍ ທັງທີ່ມີຊີວິດຢູ່ ແລະ ລ່ວງລັບໄປແລ້ວ. ເຮັດແບບໃດ? ເຮັດແກ່ຍາດທີ່ມີຊີວິດຢູ່ ແບ່ງປັນແມ່ນບໍ່? ອະນຸເຄາະເກື້ອກູນຊ່ວຍເຫຼືອອີ່ຫຍັງຕ່າງໆ. ຜູ້ຕາຍໄປແລ້ວເດລະ ເຮັດບຸນແລ້ວອຸທິດໃຫ້ ຄືເຮົາເຮັດມື້ນີ້ລະນີ້ນະ ໄດ້ຖວາຍທານແກ່ພະສົງໝູ່ໃຫຍ່ ເຮັດບຸນແລ້ວກໍອຸທິດໃຫ້ ເຫັນບໍ່? ສະມະນານັງ ພຣາມະນານັງ ເທວະຕານັນຈະ ປັນດິໂຕ ເພິ່ນວ່າ ເຂົາເປັນບັນດິດ ເຮັດສິ່ງທີ່ເປັນປະໂຫຍດເກື້ອກູນ ເຮັດຄວາມປຶ້ມປີຕິໃຈໃຫ້ເກີດຂຶ້ນແກ່ສະມະນະພາມ ໃຫ້ເກີດຂຶ້ນແກ່ເທວະດາທັງຫຼາຍ. ປຸດໂຊ ໂຫຕິ ປະສັງ ຂໍອະໄພ ພະອົງບອກວ່າ ສະມະນານັງ ພຣາມະນານັງ ເທວະຕານັນຈະ ປັນດິໂຕ ວິດຕິສັນຊະນະໂນ ໂຫຕິ ທຳເມນະ ຄາລະມາວະສັງ ເຂົາເປັນຜູ້ເປັນບັນດິດຢູ່ຄອງເຮືອນໂດຍຊອບທຳ ເຮັດຄວາມປຶ້ມປີຕິໃຈໃຫ້ເກີດຂຶ້ນແກ່ຊົນທັງຫຼາຍແບບນີ້ຢູ່. ແບບໃດລະ? ເຮັດປະໂຫຍດໃຫ້ເກີດຂຶ້ນແກ່ຍາດຜູ້ຍັງມີຊີວິດຢູ່ນຳ. ຍັງມີຊີວິດຢູ່ກໍໃຫ້ເຂົາໄດ້ຮັບຄວາມສຸກ ໄດ້ຮັບຄວາມປຶ້ມປີຕິໃຈຍ້ອນເຮົາ. ເຂົາຕາຍໄປແລ້ວກໍໃຫ້ໄດ້ຮັບຄວາມສຸກ ຄວາມປຶ້ມປີຕິໃຈຍ້ອນເຮົາ. ສະມະນະພາມຄືກັນ ໃຫ້ໄດ້ຮັບຄວາມສຸກ ໄດ້ຮັບຄວາມປຶ້ມປີຕິໃຈຍ້ອນເຮົາ. ແມ້ແຕ່ເທວະດາກໍຕາມ ໄດ້ຮັບຄວາມສຸກ ຄວາມປຶ້ມປີຕິໃຈ. ວິດຕິສັນຊະນະໂນ ໂຫຕິ ວິດຕິຕົວນີ້ແປວ່າຄວາມປຶ້ມປີຕິໃຈກໍໄດ້ ແປວ່າຊັບສົມບັດ ປະໂຫຍດກໍໄດ້ ແລ້ວແຕ່ເນາະ. ໂສ ກະລິດຕະວານະ ກັນລະຍານັງ ປຸດໂຊ ໂຫຕິ ປະສັງສິໂຍ ເພິ່ນວ່າ ອິເທວະນັງປະສັງສັນຕິ ເປຈະສັກເຂປະໂມທະຕິ. ບຸກຄົນນັ້ນໄດ້ກະທຳກຳອັນງາມຢູ່ແບບນີ້ ເປັນຜູ້ຄວນສັກກາລະ ເປັນຜູ້ຄວນບູຊາ ຄວນນອບນ້ອມ. ບັນດິດນັກປາດທັງຫຼາຍຍ່ອມສັນລະເສີນເຂົາໃນໂລກນີ້. ເຂົາລະໂລກນີ້ໄປແລ້ວຍ່ອມເຂົ້າເຖິງສຸຄະຕິໂລກສະຫວັນ, ຍ່ອມເພີດເພີນໃນສະຫວັນ. ພວກເຮົາໄດ້ເຮັດແດ່ບໍ່? ປະໂຫຍດຫ້າປະການນີ້ ແມ່ໝອນ ມີຫຼືຍັງລະໃນເຮົານີ້? ຄັນເຮົາມີຫ້າປະການນີ້ແລ້ວ ພະອົງບອກວ່າ ບັງແຕ່ຄວາມຈະເລີນໂດຍສ່ວນດຽວ ບໍ່ມີຄວາມເສື່ອມ. ຈະເລີນດ້ວຍບຸນດ້ວຍກຸສົນ, ຈະເລີນດ້ວຍປະໂຫຍດໂລກນີ້ ປະໂຫຍດໂລກໜ້າເດ້. ບໍ່ແມ່ນວ່າ ໂອ້ຍ ຄັນເຮັດແບບນີ້ແລ້ວລວຍບໍ່ອາຈານ? ບໍ່ແມ່ນ. ໄອ້ຄຳວ່າຈະເລີນນີ້ໝາຍເຖິງວ່າ ເຂົາຈະບໍ່ເສື່ອມຈາກກຸສົນຄຸນງາມຄວາມດີ. ເຂົາຈະມີແຕ່ຄົນຮັກຄົນແພງ, ເຂົາຈະມີໄດ້ແຕ່ປະໂຫຍດເກື້ອກູນ ແລະ ແນ່ນອນແຫຼະ ກຸສົນກໍຕາມ ອະກຸສົນກໍຕາມ ໃນປັດຈຸບັນນີ້ສົ່ງຜົນໃນອະນາຄົດ ແມ່ນບໍ່? ກຸສົນກໍຕາມ ອະກຸສົນກໍຕາມ ໃນອະດີດສົ່ງຜົນໃນປັດຈຸບັນ. ຕອນນີ້ເຮົາກຳລັງຮັບຜົນເດ້. ກໍສະແດງວ່າຊາດກ່ອນນີ້ເຮົາເຮັດມາ ເຮັດເຫດແບບນີ້ ມັນເລີຍສົ່ງຜົນມາແບບນີ້. ບຸກຄົນໃດກໍຕາມເຮັດອະກຸສົນໂດຍສ່ວນຫຼາຍ ກໍໄດ້ຮັບທຸກໂດຍສ່ວນຫຼາຍໃນປັດຈຸບັນ. ບຸກຄົນໃດກໍຕາມເຮັດກຸສົນໂດຍສ່ວນຫຼາຍ ກໍໄດ້ຮັບຄວາມສຸກໂດຍສ່ວນຫຼາຍໃນປັດຈຸບັນ ແລະ ແນ່ນອນ ປັດຈຸບັນນີ້ບຸກຄົນໃດເຮັດກຸສົນໂດຍສ່ວນຫຼາຍ ກໍຈະໄດ້ຮັບປະໂຫຍດສຸກໂດຍສ່ວນຫຼາຍໃນອະນາຄົດ ແລະ ຜູ້ໃດເຮັດບາບອະກຸສົນຫຼາຍ ກໍໄດ້ຮັບຄວາມທຸກໂດຍສ່ວນຫຼາຍໃນອະນາຄົດເຊັ່ນດຽວກັນ. ເຮົາບໍ່ສາມາດຕາມໄປແກ້ໄຂອະດີດໄດ້ແລ້ວແມ່ນບໍ່? ແມ່ນຜູ້ໃດໄດ້ຍ້ອນເວລາກັບຄືນໄປແກ້ໄຂອະດີດໄດ້? ບໍ່ມີ, ມີແຕ່ໃນໜັງ. ເຫັນບໍ່? ມີແຕ່ໃນໜັງ. ສິ່ງທີ່ເອົາຄືນບໍ່ໄດ້ເລີຍກໍຄືອະດີດນີ້ແຫຼະ, ການເວລາມັນຜ່ານໄປນີ້ເອົາຄືນບໍ່ໄດ້. ເມື່ອເຮົາບໍ່ສາມາດຕາມໄປແກ້ໄຂໄວ້ແລ້ວ, ໂອ້ຍ ແທ້ຂ້ອຍກໍບໍ່ຂີ້ຖີ່ເນາະ, ຂ້ອຍຈັ່ງບໍ່ທຸກ. ມັນໄປແກ້ໄຂບໍ່ໄດ້ແມ່ນບໍ່? ແທ້ຂ້ອຍກໍບໍ່ເປັນຄົນແຂງກະດ້າງເນາະ, ຈະເຄົາລົບອ່ອນນ້ອມຕໍ່ພໍ່ແມ່ຄູບາອາຈານເນາະ, ຈັ່ງໄດ້ເກີດໃນຕະກຸນສູງ, ຂ້ອຍຄືໄດ້ເກີດໃນຕະກຸນຕ່ຳຕ້ອຍແທ້. ໄປແກ້ໄຂບໍ່ໄດ້. ຢາກໄປແກ້ໄຂເດ້, ຂ້ອຍຂີ້ຮ້າຍ ຍ້ອນຂ້ອຍໂກດ, ມັກໂກດນີ້ແຫຼະ, ແກ້ໄຂບໍ່ໄດ້. ຢາກກັບໄປແກ້ໄຂໄດ້, ຂ້ອຍອັບປະຍົດ, ບໍ່ມີຍົດຖາບັນດາສັກ, ຍ້ອນຂ້ອຍມັກອິດສາໝູ່ນີ້ແຫຼະ, ກັບໄປແກ້ໄຂບໍ່ໄດ້. ຢາກກັບໄປແກ້ໄຂເດ້, ເປັນຫຍັງຂ້ອຍຄືປຶກຄືໜາແທ້? ຟັງທຳກໍບໍ່ຄ່ອຍຈື່. ຍ້ອນຂ້ອຍບໍ່ມັກຟັງທຳໃນອະດີດ, ບໍ່ປະພຶດທຳໃນອະດີດ, ກັບໄປແກ້ໄຂບໍ່ໄດ້. ເມື່ອເປັນເຊັ່ນນັ້ນ, ເຮົາກໍເລີຍຕ້ອງເຮັດປັດຈຸບັນນີ້ໃຫ້ດີທີ່ສຸດ, ເພາະວ່າປັດຈຸບັນນີ້ຈະເປັນອະດີດຂອງອະນາຄົດ. ເຮົາກໍເລີຍພະຍາຍາມເຮັດມື້ນີ້. ອັນໃດກໍຕາມ ຍາດໂຍມ, ຂໍໃຫ້ນ້ອມໄປເປັນກຸສົນໃຫ້ໄດ້. ອັນອື່ນໃຫ້ມັນເປັນຜົນພອຍໄດ້. ຢ່າງເຊັ່ນເຮົາມາອິນເດຍນີ້, ແທ້ຂ້ອຍໄດ້ເຫັນນີ້ໄດ້ເຫັນນັ້ນ, ອັນນີ້ມັນແຄ່ຜົນພອຍໄດ້ເດ້. ຂໍໃຫ້ມັນເປັນກຸສົນ. ເຮັດຈັ່ງໃດກໍຕາມໃຫ້ມັນເປັນກຸສົນຫຼາຍທີ່ສຸດ. ເພາະວ່າຊີວິດຂອງພວກເຮົານີ້ໃນສັງສາລະວັດນີ້ຕ້ອງຂັບເຄື່ອນດ້ວຍກຸສົນ. ຄັນກຸສົນບໍ່ດີຈັ່ງໃດກໍທຸກແຫຼະນະ. ອັນນີ້ກໍຂໍຝາກຍາດໂຍມເອົາໄວ້, ເນື່ອງຈາກວ່າເຮົາມາຮອດເມືອງ ເມືອງຫຍັງເກາະ? ເມືອງໄວສາລີ, ເວສາລີ, ເພສາລີ, ໄພສາລີ, ເອີ້ນຈັ່ງໃດກໍໄດ້ເນາະ. ແຄວ້ນວັດຊີເນາະ ແລະ ເປັນສະຖານທີ່ທີ່ພະພຸດທະເຈົ້າເຄີຍປະທັບຢູ່, ມີຊື່ສຽງນະ, ໂດຍສະເພາະກູຕາຄານສາລາປ່າມະຫາວັນ, ກໍເລີຍໄດ້ນຳທຳມະທີ່ພະອົງເຄີຍຕັດໄວ້ໃນສະຖານທີ່ນັ້ນ, ເພາະພວກເຮົາຍັງບໍ່ຮອດ. ຍັງອີກຈະປະມານ 9 ກິໂລ 10 ກິໂລກໍໜ້າຈະຮອດເນາະ. ກໍຂໍອະນຸໂມທະນາບຸນນຳຍາດໂຍມທີ່ຕິດຕາມມາອຸປະຖຳຄ້ຳຊູຄະນະພະເຈົ້າພະສົງ ແລະ ກໍຂໍອະນຸໂມທະນານຳຍາດໂຍມທີ່ຢູ່ທາງບ້ານທີ່ໄດ້ສົ່ງຈະຕຸປັດໄຈມາຮ່ວມນຳແມ່ຂາວແມ່ຊີ ໃຫ້ອຸປະຖຳຄ້ຳຊູຄູບາອາຈານດ້ວຍເຂົ້ານ້ຳຊ້ຳປາເໝິດສູ່ຄູ່ສູ່ຄົນ. ຂໍໃຫ້ບຸນໃດກຸສົນໃດທີ່ຄູບາອາຈານໄດ້ເຮັດແລ້ວທັງໝົດນີ້ ຈົ່ງແຜ່ໄປເຖິງຍາດໂຍມຜູ້ເປັນເຈົ້າພາບເຈົ້າສັດທານຳ ໃຫ້ໄດ້ຮ່ວມອະນຸໂມທະນາບຸນນຳຄູບາອາຈານ ແລະ ບຸນໃດກຸສົນໃດທີ່ພວກເຮົາໄດ້ເຮັດທັງໝົດແລ້ວ ກໍຂໍໃຫ້ເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.